ສະຫວັດດີທຸກຄົນ ສະບາຍດີພໍ່ແມ່ພີ່ນ້ອງທາງປະເທດໄທໝົດທຸກຄົນ. ເອົາ ທຸກຄົນ ຄລິບຕໍ່ໄປນີ້ນະ ຢາກໃຫ້ທຸກຄົນໄດ້ເບິ່ງ ແລ້ວກະພູດຄຸຍກັບບ່າວພິມໄປເລື້ອຍໆ ທຸກຄົນ ຢູ່ທີ່ຄອມເມັນ. ບ່າວພິມຢາກຈະຖາມວ່າແບບເມືອງໄທເຂົາຂົນອ້ອຍໄປຂາຍແບບນີ້ທຸກຄົນ ແລ້ວຈຳນວນອ້ອຍທີ່ມີການຂົນໄປສົ່ງໂຮງງານນະ ບ່າວພິມເຫັນແລ້ວກະຕົກໃຈຫຼາຍທຸກຄົນ ເພາະວ່ານີ້ກະຄືຫົວຂໍ້ຄລິບນັ້ນແຫຼະທຸກຄົນ ບ່າວພິມວ່າ ຄືວ່າມັນຄຸ້ມໃຊ່ໄໝທຸກຄົນ ທີ່ແບບເອົາອ້ອຍຂະໜາດນີ້ແບບໄປຂາຍ ແລະການລົງທຶນກະແບບມະຫາສານກັນເລີຍນະ ໃນການທຳໄຮ່ອ້ອຍ ເພາະວ່າໄຮ່ອ້ອຍແຕ່ລະທີ່ ທີ່ວ່າມີກະເສດຕະກອນເມືອງໄທທີ່ວ່າເຂົາທຳກະຖືວ່າກວ້າງໃຫຍ່ມະຫາສານກັນເລີຍ ຫຼືວ່າຕາມທີ່ບ່າວພິມສົງໄສນະ ໄຮ່ອ້ອຍກວ້າງໆ ຂະໜາດໃຫຍ່ຂະໜາດນີ້ນີ້ ແມ່ນເປັນຂອງນາຍທຶນບໍ່ທຸກຄົນ ຫຼືວ່າເປັນຂອງແບບພໍ່ແມ່ພີ່ນ້ອງປະຊາຊົນ ແບບເຂົາເຮັດເປັນຄອບຄົວເອງນະ ເພາະວ່າມັນຫຼາຍແຮງ. ບ່າວພິມເລີຍຢາກຖາມນະທຸກຄົນ. ໂອ້ ບ່າວພິມລືມເລີຍທຸກຄົນ ຊ່ວຍກົດຕິດຕາມຊ່ອງໃໝ່ໃຫ້ບ່າວພິມແດ່ທຸກຄົນ ບ່າວພິມແປະລິງໄວ້ນີ້. ຢ່າລືມທຸກຄົນ ກ່ອນຈະໄປເບິ່ງຄລິບນະ ຊ່ວຍກົດຕິດຕາມຊ່ອງໃໝ່ໃຫ້ບ່າວພິມແດ່. ບ່າວພິມແປະລິງສີຟ້າໄວ້ທຸກຄົນນະ ກົດເຂົ້າລິງໄປເລີຍ ແລ້ວກົດຕິດຕາມ ດຽວບ່າວພິມຈະທຳຄລິບ ພຸ່ງນີ້ເປັນຄລິບແລກນະທຸກຄົນ ຊ່ວຍກົດຕິດຕາມມາແດ່. ດຽວເຮົາໄປເບິ່ງຄລິບກັນທຸກຄົນ ພູດຄຸຍກັນໄປເລື້ອຍໆກໍແລ້ວກັນນະ ກັບຄລິບນີ້ທຸກຄົນ ໄປ ມັນຄຸ້ມຫຼືໄມ່? ນີ້ແຫຼະທຸກຄົນ ຢາກໃຫ້ທຸກຄົນໄດ້ເບິ່ງນະ ເຊິ່ງວ່າຊ່ວງນີ້ກະເມືອງໄທກະເລື່ອງຂອງການກະເສດນະ ກະຖືວ່າທຳກັນແບບບໍ່ຢຸດກັນເລີຍນະ ເພາະວ່າເສດຖະກິດພໍພຽງ ການປູກຜັກປູກໝີ່ ປູກພືດກິນນີ້ ແລະອີກຕື່ມສິ່ງໜຶ່ງທີ່ວ່າຂາດບໍ່ໄດ້ກໍຄືເລື່ອງຂອງການປູກອ້ອຍ. ເມືອງໄທເຂົາທຳອະໄລແບບຈິງຈັງສຸດໆກັນເລີຍທຸກຄົນນະ ເປັນການຂົນອ້ອຍ ແລ້ວກະລົດນີ້ກະເຕັມລານຈອດກັນເລີຍທຸກຄົນ. ຖືວ່າມັນເປັນການສົ່ງອ້ອຍເຂົ້າໄປໃນໂຮງງານທີ່ວ່າເຂົາເອົາໄປຜະລິດນ້ຳຕານແມ່ນບໍ່ທຸກຄົນ? ເພາະວ່າມັນຈະມີສອງແບບນະ ບ່າວພິມສັງເກດເຫັນຢູ່ໃນຄລິບ ກໍຄືແບບຈະເປັນອ້ອຍເປັນແທ່ງຍາວໆນີ້ທຸກຄົນ ເປັນຕົ້ນຍາວໆນີ້ກັນເລີຍ ແລະອີກຕື່ມແບບໜຶ່ງກໍຈະເປັນອ້ອຍທີ່ວ່າເຂົາຕັດເປັນທ່ອນໆນະທຸກຄົນ ປະມານ 1 ຄືບນີ້ແຫຼະ. ນີ້ ລານຈອດທຸກຄົນ ໂອ້ໂຫ ແບບມັນວ້າວແຮງເລີຍທຸກຄົນ ເພາະວ່າລົດທີ່ວ່າມາຈອດນີ້ກໍລໍຖ້າ ບໍ່ຮູ້ວ່າແມ່ນເປັນການລໍຖ້າຄິວຫຼືບໍ່ທຸກຄົນ ໃຊ່ໄໝ? ຕາມທີ່ບ່າວພິມເຂົ້າໃຈນະ ນະທຸກຄົນ. ແລ້ວລົດທີ່ວ່າເຂົາເອົາມາຂົນນີ້ກໍ ມັນເປັນລົດສ່ວນຕົວແມ່ນບໍ່ທຸກຄົນ? ແບບສາມາດໄປຮັບຈ້າງຂົນສົ່ງໂຮງງານໄດ້. ນີ້ທຸກຄົນ ອ້ອຍທີ່ບ່າວພິມຖາມເມື່ອກີ້ນະ ມັນຈະເປັນຂໍ້ໆເມື່ອກີ້ ແລະເປັນທ່ອນເລັກໆນະທຸກຄົນ ປະມານຄືບໜຶ່ງນີ້ ການຂົນສົ່ງເຂົ້າສູ່ໂຮງງານ. ເພາະວ່າຄືເຄີຍເຫັນຜ່ານມາກໍຈະເປັນແບບລົດຂົນແບບໜ້ອຍດຽວນະທຸກຄົນ ແຕ່ອັນນີ້ມັນຄືລົດຫຼາຍຮ້ອຍຄັນກັນເລີຍທີ່ວ່າເຂົາມາຈອດລໍນີ້ທຸກຄົນ. ນີ້ແຫຼະຄືອ້ອຍທີ່ວ່າເຂົາຕັດເປັນທ່ອນແບບນີ້ນະທຸກຄົນ ເຂົາໄປທຳອະໄລ ຫຼືວ່າເອົາໄປທຳເປັນນ້ຳຕານທັງໝົດເລີຍ ນ້ຳຕານນ້ຳອ້ອຍ ທີ່ບ່າວພິມເຄີຍກິນນະທຸກຄົນ ບໍ່ຮູ້ວ່າແມ່ນເຂົາທຳມາຈາກນ້ຳອ້ອຍແບບນີ້ຫຼືບໍ່ ກໍຄືນ້ຳຕານຈາກເມືອງໄທ ທີ່ວ່າບ່າວພິມເຄີຍເອົາມາປຸງອາຫານນະ ມາທຳອາຫານ ກໍຄືເປັນນ້ຳຕານປີບນະທຸກຄົນ ແມ່ນເຂົາທຳມາຈາກນ້ຳຕານນີ້ແມ່ນບໍ່? ຖ້າວ່າທຳແບບນັ້ນໄດ້ກໍຖືວ່າ ທຳແບບນັ້ນແມ່ນແບບບ່າວພິມເວົ້າ ມັນກໍອາດຈະແບບ ໂອ້ໂຫ ມັນອະລ່ອຍມາກນະທຸກຄົນ ນ້ຳຕານທີ່ຜະລິດຈາກອ້ອຍ ເພາະວ່າເອົາມາປຸງໃສ່ອາຫານແລ້ວມັນຈະກົມກ່ອມ ມັນຈະເພີ່ມຄວາມຫວານແບບ ມັນບໍ່ຫວານໂດດ ບໍ່ຫວານຫຍັງຫັ້ນນະ ມັນເປັນຄວາມຫວານທີ່ແບບກິນແລ້ວມັນແຊບຫັ້ນນະທຸກຄົນ. ໂອ້ໂຫ ແບບຢາກລອງນະ ຈະແມ່ນຢາກລອງ ຢາກກິນ ພູດມາແລ້ວກໍຢາກກິນທຸກຄົນ. ຄືບາງເທື່ອບ່າວພິມໄດ້ກິນກໍຄືແບບ ຕອນເຊົ້າກໍແບບເຂົ້າໜຽວທຸກຄົນ ເຂົ້າໜຽວຮ້ອນໆ ເອົາມາກິນ ມາບ່າຍ ເມືອງລາວເອີ້ນວ່າບ່າຍນະທຸກຄົນ ເອົາມາກິນກັບອະໄລ ນ້ຳຕານທີ່ວ່າຜະລິດຈາກນ້ຳອ້ອຍນະ ໂອ້ໂຫ ແບບມັນເຂົ້າກັນແຮງທຸກຄົນ ເຂົ້າໜຽວຮ້ອນໆ ອ່ອນໆ ນຸ້ມໆ. ນີ້ ລົດທີ່ວ່າມາສົ່ງກໍຖືວ່າມີຫຼາຍລຸ້ນ ມີຫຼາຍແບບນະທຸກຄົນ. ນີ້ແຫຼະ ບ່າວພິມເລີຍຢາກຖາມວ່າ ຄືໄຮ່ອ້ອຍທີ່ວ່າເຂົາທຳອັນນີ້ເປັນຂອງເອກະຊົນ ຫຼືວ່າເປັນຂອງສ່ວນຕົວ ຫຼືເປັນຂອງນາຍທຶນບໍລິສັດເຂົ້າມາທຳບໍ່ທຸກຄົນ? ເພາະມັນຫຼາຍສິບໄຮ່ແຮງນະ ເປັນຮ້ອຍໄຮ່ພຸ້ນກໍມີແຫຼະນະ ເພາະມັນບາງອັນກໍເຫັນເປັນແບບສຸດລູກຫູລູກຕາກັນເລີຍທຸກຄົນ. ນີ້ລົດທີ່ວ່າມາຈອດກັນນີ້ກໍເປັນອ້ອຍອີກຕື່ມແບບໜຶ່ງນະ ເປັນອ້ອຍທີ່ວ່າຕັດເປັນທ່ອນ ເປັນທ່ອນຂະໜາດ 1 ຄືບ ທີ່ວ່າລໍຖ້າໄປສົ່ງບໍ ໄປສົ່ງໂຮງງານ. ວ້າວ ນີ້ແຫຼະ ຄ່າຂົນສົ່ງກໍຄົງຈະແພງມາກໆນະທຸກຄົນ ຄັນໜຶ່ງກໍຄົງຈະຫຼາຍຕັງ. ແຕ່ວ່າອ້ອຍເມືອງໄທນີ້ບໍ່ຮູ້ວ່າລາຄາເທົ່າໃດທຸກຄົນ ທີ່ວ່າມີຂາຍກັນຢູ່ຕອນນີ້. ເຂົາໄລ່ເປັນກິໂລໃຊ່ໄໝທຸກຄົນ? ໄລ່ເປັນກິໂລບໍ ຫຼືວ່າໄລ່ແບບໃດ? ຄອມເມັນບອກບ່າວພິມເດີທຸກຄົນ. ການຂາຍອ້ອຍ ແລ້ວກະລາຄາອ້ອຍຢູ່ທີ່ປະເທດໄທ. ແຕ່ວ່າແຕ່ລະປີມັນກະອາດຈະບໍ່ເທົ່າກັນດອກນະ. ນີ້ມາອີກຕື່ມຢ່າງໜຶ່ງທຸກຄົນ ທີ່ວ່າຂາດບໍ່ໄດ້ກໍຄື ເປັນລົດທີ່ວ່າເຂົາປະກອບຢູ່ທີ່ປະເທດໄທນະ ທີ່ວ່າຂາຍດີແຮງ. ມີຫຼາຍຄລິບເຂົາບອກວ່າສົ່ງອອກຂາຍຕ່າງປະເທດນະທຸກຄົນ. ເປັນລົດທີ່ວ່າຝີມືຂອງຄົນໄທ. ແຕ່ວ່າໃນຄລິບເຂົາບອກວ່າເປັນລົດທີ່ແບບປະກອບຢູ່ທີ່ປະເທດໄທນະທຸກຄົນ ແຕ່ບໍ່ຮູ້ວ່າຜະລິດຢູ່ໃນໄທທັງໝົດຫຼືບໍ່ນະ. ເຂົາບອກວ່າປະກອບ ແຕ່ວ່າຊິ້ນສ່ວນ ຫຼືວ່າເຄື່ອງອາໄຫຼ່ນີ້ບໍ່ຮູ້ວ່ານຳເຂົ້າຈາກໃສນະທຸກຄົນ. ນີ້ເປັນໂຮງງານຂະໜາດໃຫຍ່ກັນເລີຍ. ມາທຸກຄົນມາເບິ່ງລົດທີ່ວ່າກະເສດຕະກອນໄທຂາດບໍ່ໄດ້. ແຕ່ຕົກໃຈນຳລາຄາທຸກຄົນ, ລົດຄັນນີ້ນະ ລາຄາທຸກຄົນລອງເດົາເບິ່ງວ່າເທົ່າໃດນະ. ຄອມເມັນເຂົ້າມາ ດຽວບ່າວພິມຈະບອກຊ່ວງໆຂອງທ້າຍຄລິບໂຕນີ້ທຸກຄົນ. ເປັນລົດທີ່ວ່າ ບອກວ່າມັນເປັນອຸປະກອນທີ່ວ່າທັນສະໄໝຕິດຢູ່ໝົດເລີຍຫັ້ນແຫຼະນະ ໃນການໄປຕັດອ້ອຍ ທຳການກະເສດກ່ຽວກັບອ້ອຍນະທຸກຄົນ. ໂຫດແຮງທຸກຄົນ ລາຄາ. ບ່າວພິມຂໍບອກກໍແລ້ວກັນ ລາຄາຢູ່ທີ່ 8 ລ້ານກາງໆທຸກຄົນ, 8 ລ້ານບາດນະ. ແພງມາກທຸກຄົນ ແພງມາກນະ, 8 ລ້ານກວ່າ ຖືວ່າຊື້ລົດຍົນມາຂັບສວຍໆໄດ້ເລີຍ. ນີ້ກະຄືວ່າແຫຼະນະ ກໍຄືແບບເຂົາເອົາເທັກໂນໂລຢີເຂົ້າມາໃສ່ຫຼາຍແຮງນະ ໃນການອຳນວຍຄວາມສະດວກນະທຸກຄົນ. ລາຄາ 8 ລ້ານ ໂອ້ໂຫ. ບາງຄົນກໍຄອມເມັນບອກວ່າ ຢາກໃຫ້ທຳລົດແບບ ຜະລິດລົດແບບລາຄາກາງໆ ທີ່ໃຊ້ໃນຄອບຄົວ ແບບບໍ່ຕ້ອງເປັນລົດທີ່ວ່າໄປຮັບຈ້າງແບບນີ້ນະ. ເພາະວ່າລົດນີ້ກະເຂົາຊື້ໄປກໍອາດຈະເອົາໄປຮັບຈ້າງຕໍ່ ເພື່ອຈະເອົາເງິນຄືນ. ບາງຄົນກໍຄອມເມັນບອກວ່າ ໃຫ້ເອົາລົດຜະລິດອອກມາປະມານສັກລາຄາ 2-3 ລ້ານບາດ ເພື່ອໃຊ້ໃນຄອບຄົວແດ່. ຫຼາຍຄວາມຄິດເຫັນນະທຸກຄົນ. ນີ້ການໃຊ້ງານກໍເປັນແບບນີ້ກັນເລີຍນະທຸກຄົນ. ກະຄືວ່າແຫຼະ ລາຄາປະມານນີ້ກະຄວາມສະບາຍກໍຖືວ່າພ້ອມຢູ່ແລ້ວ. ໂອ້ ໂຕນີ້ມັນຈະເປັນລົດທີ່ວ່າຕັດເລີຍເນາະທຸກຄົນເນາະ, ຕັດອ້ອຍເປັນທ່ອນ ແບບວ່າພິມເວົ້ານະ ປະມານ 1 ຄືບ ແລ້ວກໍມີລົດຂົນໄປພ້ອມເລີຍ. ຖືວ່າບົດໃບອ້ອຍ ຊາກອ້ອຍໃຫ້ເປັນຊິ້ນເລັກໆ. ໃບອ້ອຍນີ້ເອົາໄປທຳອະໄລທຸກຄົນ? ເອົາໄປເຮັດປຸຍໃຊ່ໄໝ? ນີ້ ຫຼັງຈາກນັ້ນກໍມາສົ່ງແບບນີ້ກັນເລີຍ. ໂອ້ຍ ນັບກໍຄົງຈະນັບບໍ່ໝົດດອກທຸກຄົນນະ ທີ່ວ່າເປັນລົດທີ່ວ່າຂົນມາສົ່ງຢູ່ທີ່ລານຈອດຂອງໂຮງງານອ້ອຍ. ໂອ້ໂຫ ທຸກຄົນ ອັນນີ້ກໍມຸມໂດຣນທີ່ແບບບິນສູງໆ ໃຫ້ເບິ່ງກັນເລີຍນະ. ການຈອດລົດກໍຖືວ່າເປັນລະບຽບແຮງ ຈອດແບບເປັນແຖວດຽວກັນເລີຍ ຕົງກັນເລີຍນະທຸກຄົນ. ຖືວ່າບໍ່ມີຄວາມເປັນມະຍຸມະຍະ ບໍ່ໄດ້ຈອດຊະຊາຍນະທຸກຄົນ ແບບຈອດເປັນແຖວສວຍງາມກັນເລີຍນະ. ເບິ່ງຈາກມຸມສູງນີ້ກໍຮູ້ ໂອ້ໂຫ ພີ່ນ້ອງ ນີ້ແຫຼະຄືສິ່ງທີ່ບ່າວພິມວ່າ ມັນຄຸ້ມບໍ່ທຸກຄົນ ທີ່ແບບເມືອງໄທ ກະເສດຕະກອນໄທແບບເຂົາທຳຂະໜາດນີ້ ເພາະວ່າລົດກໍລາຄາແພງແຮງ. ລົດທີ່ວ່າມາຕັດອ້ອຍ 8 ລ້ານກວ່າ ແລ້ວຕ້ອງໄດ້ລໍຖ້າໃຫ້ອ້ອຍແກ່ ແລະ ທຳການເກັບກ່ຽວ ໃສ່ປຸຍໃສ່ຫຍັງຮັກສາມາກໍໝົດຫຼາຍຕັງນະທຸກຄົນ ແລະ ຍັງຈ້າງລົດມາຂົນອີກ. ໂອ້ໂຫ ຄັນຖ້າວ່າເປັນໄຮ່ອ້ອຍຂອງບໍລິສັດ ຫຼືວ່ານາຍທຶນນີ້ກໍອາດຈະຄຸ້ມຄ່າຢູ່ແລ້ວແຫຼະນະ. ຖ້າບໍ່ຄຸ້ມເຂົາກໍຄົງຈະບໍ່ເຮັດໃຊ່ໄໝທຸກຄົນ? ເພາະວ່ານ້ຳຕານກັບນ້ຳອ້ອຍກໍລາຄາກໍຄົງຈະແພງແຮງເລີຍ. ຖ້າວ່າຜະລິດໄດ້ເຍອະໆແບບນີ້ ໂອ້ໂຫ ທຸກຄົນ ເຫັນບໍ່? ເຂົາຈອດລໍນີ້ ບໍ່ຮູ້ວ່າຂ້າມວັນຂ້າມຄືນກັນກີ່ວັນ ຈຶ່ງຈະໄດ້ສົ່ງເຂົ້າໂຮງງານສັກທີ ເພາະວ່າລົດເຍອະມາກນີ້ທຸກຄົນ. ໂອ້ຍ ສຸດລູກຫູລູກຕາ ພີ່ນ້ອງເອີຍ ໂພດໂພນະທຸກຄົນ ໂພດໂພພິລຶກພິໂລ ກັບລົດຕັດອ້ອຍ ເອີຍ ລົດຂົນອ້ອຍຢູ່ທີ່ປະເທດໄທ ພ້ອມກັບລົດຕັດອ້ອຍທີ່ວ່າລາຄາເກືອບ 10 ລ້ານບາດ. ໂອ້ມາຍກອດ ເປັນຈັ່ງໃດທຸກຄົນ? ຄອມເມັນກັນເຂົ້າມາ ທີ່ວ່າພິມຖາມໄປຫັ້ນແຫຼະ. ຊ່ວຍຄອມເມັນວ່າສິ່ງທີ່ວ່າພິມຖາມໄປນັ້ນ ມັນເປັນແບບໃດກັນແດ່? ບ່າວພິມກໍຢາກຮູ້ນະທຸກຄົນ. ຂອບຄຸນຫຼາຍໆທຸກຄົນ ຂໍໃຫ້ທຸກຄົນໂຊກດີນະ. ເຈີກັນຄລິບໜ້າທຸກຄົນ. ມື້ນີ້ກໍອາກາດຮ້ອນໆຢູ່ບ້ານບ່າວພິມນະທຸກຄົນ 37 ອົງສາ. ໂອ້ຍ ຮ້ອນຈົນຕັບແຕກ. ຮັກສາສຸຂະພາບກັນເດີທຸກຄົນ. ໂຊກດີເດີ.